မူတ်းၵႂႃႇလႃႈ ၵႂႃႇလႃႈ ဢဝ်လႄႈ ဢဝ်လႃႈ။ ၵႂႃႇလူဝ်ႇမၼ်းမႃးၼႆႉ။ ဢေႃႈ ၼွၵ်ႈသွင်ဢၼ်ၼၼ်ႉၼေႃႈ။ သဵင်ၼႆႉ သတိ ဢဝ်ၵူၵ်းဝႆႉလႃႈ မၼ်းတေလႆႈမၼ်းၼႆႉ။ ဢဝ်ဝႆႉ ဢၼ်ၼၼ်ႉ တႅမ်ႈဝႆႉ ၵေႃႈလီလီၼႃႈ ၽၢၵ်ႇပၵ်းၼႆႉဢိူဝ်ႈ။ မၼ်းၵႆႉတူဝ်မႆႈလႆႈယူႇၼႃႇ။ ပွႆႇမႃး ၸိူဝ်းပွႆႇမႃး။ လႆႈတူဝ်မႆႈၼႆႉ ပဵၼ်လဵဝ်ၵၼ်မူတ်းၼႃႇ။ ၶႃႈၶဝ်ၶိုၼ်ႈမႃးလႆႈ ပိဝ်ၵႂႃႇလႃႈ ႁႂ်ႈၶဝ်ၵႂႃႇပႆမႃးမူတ်းလႄႈ။ မၼ်းၵေႃႈလႆႈတီႈ ႁႂ်ႈၸၢင်ႈၵိၼ်မႃးလႄႈ။ လႆႈၵေႃႈမႆႈလႆႈ ႁဝ်းၵူၺ်းၵေႃႈ ႁႂ်ႈလႆႈၵႂႃႇပႆပႃးႁၢၵ်ႈ။ ၶုၼ်ယၢမ်းလၢႆၼေႃႈ။ ဢဝ် တၢင်းၼႆႉ ၼႃႈၵၢင်ႁွႆး။ ဢေႃႈ ႁဵတ်းငွၼ်းမႅၼ်ႈယဝ်ႉၼႃႇ။ မႃးၸွမ်းမူတ်းလႃႈ။ ယႃႇၵမ်းယူႇမူတ်းယဝ်ႉ ပၼ်ၵႂႃႇမူတ်းလႃႈ။ ဝႃႈမၼ်းၼႆႉ ဝႃႈမၼ်းၼၼ်ႉၵေႃႈ ၵႂႃႇၸွမ်းမူတ်းၼႃႇ။ ၵမ်းလိၼ်တူၵ်းလႄႈ တီႈဢုင်ႇလီယဝ်ႉ။ မႃးၵေႃႈမႃး မႃး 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 မႃးလႄႈ မႃးလႄႈ။ ဢိူဝ်ႈ မႃးလႄႈ ဢိူဝ်ႈ မႃးလႄႈ။ ဢၢႆႈႁၢင်ႈလူင်ၼႆႉ ယူႇမိူင်းႁဵတ်းလႆႈၼႆ။ ဢဝ်ၵႂႃႇမႃး ၵေႃႈႁၢင်ႈႁၢင်ႈလူင်။ ဢဝ်မႃးၸႂ်ႉၵႂႃႇလူၺ်ႈ ႁၢင်ႈလူင်ဝႃႈၼႃႇ။ ယၢပ်ႇၸုၵ်းၵၼ်ၼႆႉ ဢဝ်လူး။ ၸႂ်ႉၵေႃႈ မႄႈၼႃႇၵေႃႈ။ ဢိူဝ်ႈ လႆႈ လႆႈ လႆႈ။ မၼ်းတေလၢင်ႉၼႃႇ ၵႂႃႇၸွမ်းတၢင်းၼႆႉၼႃႇ။ ၼႆႉ ဢေႃႈ ဝူဝ်းလၢႆးၶဝ်ႁဵတ်းၵေႃႈ ယိင်ႈယႂ်ႇၵႂႃႇ ဢူဝ်ႈ ဢဝ်ဝႆႉ ဢွၼ်ၵၼ် ဢီးဢဝ်လႆႈလူး။ ဢီးယႃႈ ၶူဝ်းတေႃႇသူႇ ဢီးယႃႈ။ ဢေႃႈ ၼႆႉပဵၼ်ၵူၼ်းမႃးယႂ်ႇၼႃႇလႄႈ ယႃႇ သင်ႁိုဝ်ၵူၼ်းၼႆႉ တၢင်းဢဝ်ၼႃႇ မိူဝ်ႈၼႆႉ ဝႃႈႁဝ်းမႃးၽဵဝ်ႈတၢင်း ယၢင်ႇၵူၼ်းၼေႃႈ မီး 30 ပၢႆၶႃႈၼႃႇ မိူဝ်ႈၼႆႉ။ ဢဝ်ဝႆႉၼႃႇ။ ဢဝ်ဝႆႉၼႃႇ ဢဝ်ဝႆႉၼႃႇ။ မႃးလႄႈ မႃးလႄႈ ၸႃႉၶဝ် မႃးလႄႈ။ ဢွၼ်ၵၼ်မႃး တၼ်းၸႂ်။ လႃႈ လႃႈ လႃႈ။ ဢၼ်ၼေႃႈ။ မၢတ်ႈငၢႆႈ။ ၸၢႆး မုၼ် မုၼ်ဢႃႈ။ ဢိူၺ်း။ ၼႆႉ မီးတႆးမႃး ၵႅပ်ႈၸၼ်ၶိုၼ်ႈမႃးလႄႈ ၵူၼ်းႁဝ်းဢႃႈ ၸၼ်လုၵ်ႈဢဝ် ပဵၼ်ၸိူင်ႉႁိုဝ်ဢိတ်း။ ဢိူဝ်ႈ မႅၼ်ႈၸွမ်းတူၵ်းမႃးလူး။ ၸူဝ်ႈဝႆႉ ၼႆႉ မၼ်းၼႆႉၼႃႇ ပဵၼ်တၢမ်ႇၼၢဝ် ဢၢႆႈမႃးၼေႃႈ။ ဢိူဝ်ႈ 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 ပႃးၸိူၵ်ႈ ၼႆႉၼေႃႈ ၵၢင်ဢဝ်ၼႆႉၼၼ်ႉ။ ယႃႇပၼ်ၸိူၵ်ႈၵူမ်ႈ ယႃႇပၼ်ၸိူၵ်ႈၵူမ်ႈ။ ၼႆႉ ဢိူဝ်ႈ မၼ်းလႆႈထိုင်လႄႈ ႁင်းႁဝ်းၼႃႇ လႆႈၸၼ်ၶိုၼ်ႈမႃးမႃး။ ပဵၼ်ႁၼ်ယူႇ ၸမ်ႉထၢမ်ၵႆႉ ဢိူဝ်ႈ တၢင်းယႂ်ႇ ထၢမ်ၵေႃႈ မၼ်းဢုပ်ႇမူၺ်ႉၼႃႇ။ မႃးၼႆႉ ဢုပ်ႇမူၺ်ႉ ဢိူဝ်ႈ ၼၼ်ႉၵေႃႈ မိူဝ်းပႆ ၸၼ်လုၵ်ႈဢွၼ်ႇပႆ ၵေႃႈ မႃးမႆႈထႆမႃး မီးမႆႈထႆၼႆႉ ၸၢင်ႈဢဝ် မုၼ်ၸဝ်ႈ ၸၢင်ႈဢဝ်လုင်း ၸၵ်းႁႂ်ႈလၵ်ႉ ပီႈၼွင်ႉ ၸၢင်ႈၼႆႉမႃး ဝႃႈၼေႃႈ။ ႁႃး။ ၸၵ်းႁႂ်ႈလၵ်ႉ ပီႈၼွင်ႉ။ ၸၢင်ႈဢိူဝ်ႈ ၸၢင်ႈဢိူဝ်ႈ။ ၶတ်းၸႂ်ႁိုင်လႆႈၼႃႇ ၶတ်းၸႂ်ႁိုင်လႆႈ။ ဢေႃႈ သႂ်ႇဝႆႉၵွၼ်ႇၼေႃႈ သႂ်ႇဝႆႉၵွၼ်ႇ မႄႈသၢင်ႈဢႃႈ။ လႆႈ။ ၼၼ်ႉ တူဝ်မႄႈသၢင်ႈ ႁႂ်ႈမႃးၼႆႉ ၼႆႉမူတ်းၼႃႇ။ ႁၢၵ်ႈမႆႉ တီႈႁၢၵ်ႈမႆႉၼႆႉ ထၢမ်မၼ်းၼႆႉ။ လၢႆးၶဵတ်းသွင်မၢၵ်ႈၶႃႈ လၢႆးၶဵတ်းသွင်မၢၵ်ႈၶႃႈ။ ၵူၺ်းၼေႃႈ မီး 32 ၶႃႈ။ ဢွၼ်ႁူဝ်ပဵၼ်ၶိင်းလူင် မီးလိင်ႇၶႃႈ ပေႃႈလူင်ၶႃႈ။ ပႆႇမႃးလႄႈ ပႆႇမႃးလႄႈ ပႆႇမူတ်းမူတ်းလႄႈ။ ပႃႈတူၵ်းၵိင်းႁၢဝ်ၶႃႈ မီးတၢင်းယၢပ်ႇၽိုတ်ႇၶႃႈ မႆႉၵုၼ်ႇၼႆႉ တၢင်းဢဝ်လိၼ်ယုတ်ႇၶႃႈ။ ၵိဝ်ႇဝၢၼ်ႈ ၵိဝ်ႇပႃႇႁဵဝ်ႈ ဝၢၼ်ႈလွႆ ဝၢၼ်ႈလူင်ၶႃႈ တဵမ်ပိၵ်ႉၶႃႈ။